ଆରେ, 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 ଏ ନୂଆ ବୋହୁଟା କିଏ? ଆଉ ସେ କାନ୍ଦୁଛନ୍ କାଁଜେ? ତ ଆପଣମାନେ ଭାବୁଥିବେ ଲଭଲି ଭିଡିଓ ନେ ଅପେରା ସିନ୍ କେନର୍ ଆଡୁ ଚାଲିଛେ। ସୋ ହ୍ୟାଲୋ ଗାଇସ୍, ଜୟ ଜଗନ୍ନାଥ। ତ 30 ତାରିଖ ଥିଲା ଆମର ସିନିୟର ମାନକେ ଫେରୱେଲ୍। ତ ଯେହେତୁ ବାପା ସାଙ୍ଗେ ଯାଇଥିଲି, ତ ଆନ୍ନା ହୋଟେଲରେ ଇଡଲି ଟିକେ ଖାଇ ପକାଲି ଆଉ ପେଟ୍‌କେ ଟିକେ ଶାନ୍ତି କରି ପକାଲି। ତାପରେ ଯେହେତୁ କଲେଜ ନେ ପହଞ୍ଚିଲା ପରେ ଦେଖିଲି ଯେ ମୋର୍ ସାଙ୍ଗମାନେ ଆଉ ଆମର୍ ଦାଦା ଦିଦି ମାନେ ଏନ୍ତେ କାମ୍ ଥି ବ୍ୟସ୍ତ ଥିଲେ ଯେ ତାଙ୍କର ତ ପୁରା ହାଲ ବେହାଲ ହେଇଯାଇଥିଲା। ତାପରେ ପହଞ୍ଚିଥିଲା ଆମର୍ ବିଲେଇ ରାନୀ, ମାନେ ମୋର୍ ସାଙ୍ଗ, ଯିଏ କି ବହୁତ ଜିଦ୍ଦି ଏ ଆଉ ସବୁ କଥାକେ ତାକେ ମନାବାର୍‌କେ ମତେ ପଡ଼୍ସି। ସେ ଆସ୍ଲା ପରେ ଆମେ ଟିକେ ଡାନ୍ସ ଟିକେ ପ୍ରାକ୍ଟିସ୍ କଲୁ, କାହିଁକି ସେ ବୁଲୁଥିଲା ତାଙ୍କର୍ ଯାତ୍ରା ଥି, ଯେହେତୁ ରାମନବମୀ ଚାଲିଥିଲା। ତାପରେ ମାତା ଟିକେ ରେଡି ହେଇଗଲେ। ତାପରେ ଚାଲୁନ୍ ଟିକେ ଦେଖମା ଆମର୍ ଡେକୋରେସନ୍‌ରେ କେନ୍ତା ସଜାବଟ ହେଇଥିଲା। ଆମର୍ ସିନିୟରଙ୍କ ଫେରୱେଲ୍ ଡେକୋରେସନ୍‌କେ ସଜାବାର୍ ଲାଗି ତ ଆମର୍ ଦାଦା ନାନୀ ମାନେ ଆଉ ମୋର୍ ସାଙ୍ଗ ମାନେ ବହୁତ ସକାଲୁ ବହୁତ ହି ମେହନତ କରୁଥିଲେ। ହଷ୍ଟେଲ୍ ରହିଲେ ହେଇ ଦୁଃଖେ, ଯାହା ବି କଲେ ତାଙ୍କୁ ହିଁ ଫାର୍ଷ୍ଟ ଡକାହେସି, ମଜା ବି କେବେ କେବେ ଲାଗ୍ସି। ତାପରେ ସମସ୍ତଙ୍କୁ ଏଇଟା ୱେଲକମ୍ କରାହେଲା। ଫାର୍ଷ୍ଟ ଆମର ପ୍ରିନ୍ସିପାଲ୍ ସାର୍ ଆଉ ସାର୍ ମାନକେ ଫାର୍ଷ୍ଟ ସ୍ୱାଗତ କରାହେଲା ଭିତରକେ। ଆପଣମାନେ ଜାନିଛନ୍ କି କାଁ ଯେ ଆମେ ସବୁ ଶୁଭ କାର୍ଯ୍ୟରେ ଆମେ ଗୁରୁମାନଙ୍କୁ ଫାର୍ଷ୍ଟ ଡକସାଁ? କାହିଁକି ଗୁରୁ ହଉଛନ୍ ସାକ୍ଷାତ ଈଶ୍ୱର ସାଙ୍ଗେ ତୁଲ୍ୟ। ତ ସେମାନଙ୍କ ଆଶୀର୍ବାଦ ବିନା ଆମର ତ ସବୁ କାମ ଅସମ୍ପୂର୍ଣ୍ଣ ହିଁ ଏ। ଇନେ ଖାଲି ଏତେ ହିଁ ଅଫସୋସ ରହିଗଲା ଏଇଥର କି ଆମେ ବେଶୀ ମଜା କରି ନି ପାରିଲୁ ଏଇଥର। କିନ୍ତୁ ଯାହା ବି ହେଲା, ଭଲ୍ ଠିକ୍ ଠାକ୍ ସେ ହେଲା। ଆମର ବହୁତ ଲେଟ୍ ବି ହେଇଯାଇଥିଲା ଫେରୱେଲ୍, ଆଉ ବହୁତ ଜଲ୍ଦି ସାରବାର୍ ଲାଗି କହିଥିଲେ ସାର୍ ମ୍ୟାମ୍। ଆମର୍ ନାନୀ ଦାଦା ମାନେ ହେଦିନ ବହୁତ ସୁନ୍ଦର ଦିଶୁଥିଲେ। ତାପରେ ତାଙ୍କୁ ଆମେ ବହୁତ ବଢ଼ିଆ ଭାବେ ୱେଲକମ୍ କଲା ପରେ ଆମର ସେଦିନ ଷ୍ଟାର୍ଟ ହେଇଯାଇଥିଲା ବିଦାୟ ସଙ୍ଗୀତ। ତ ଚାଲୁନ୍ ଟିକେ ଶୁନମା। କାହିଁକି ଆସିଲା ଏହି ବିଦାୟ ଦିନ? ସମୟ ତ ଦେଲାଣି, ସମୟ ତ ଦେଲାଣି ବଡ଼ କଷଣ। ଭୁଲି ତ ପାରୁନୁ ସେହି ଅଭୁଲା ଦିନ, ତୁମ ସ୍ନେହ ମମତାର ଶକ୍ତ ବନ୍ଧନ। ଆମର୍ ସଙ୍ଗଟା ସରଲା ବେଲେ ଲିସି ନାନୀ ସବୁ ସାର୍ ମ୍ୟାମ୍‌କେ ତାଙ୍କ ବକ୍ତବ୍ୟ ପ୍ରଦାନ କରବାକେ ଡାକଲେ। ବିଦାୟ, ବିଦାୟ ଶବ୍ଦଟି ବହୁତ ଦୁଃଖପୂର୍ଣ୍ଣ ଅଟେ, କିନ୍ତୁ ତାହା ଆମ ଜୀବନର ଶେଷ ପର୍ଯ୍ୟାୟ ନୁହେଁ। ବିଦ୍ୟାଳୟ ହେଉଛି ଶିକ୍ଷାର ଗନ୍ତାଘର। ତ ସେଇଠୁ ଆମେ ପାଇଥାଉ କେତେ ସଫଳତାର ଦିଗ ଆଉ କେତେ ସ୍ୱପ୍ନ ଭରା ସ୍ନେହ ଆଦର। ଏବଂ ଆମେମାନେ ବି ତାକୁ ଅନୁସରଣ କରି ଆଗକୁ ବଢ଼ିବୁ। ବହୁତ ଧନ୍ୟବାଦ ସାର୍। ତ ସେ ଦିନର ବକ୍ତବ୍ୟଟା ଆମ ସାର୍ ମ୍ୟାମ୍‌ଙ୍କର ଆମ ହୃଦୟକୁ ପୁରାପୁରି ଛୁଇଁ ଯାଇଥିଲା। ଆଉ ଇଆଡ଼େ ଯେ ଆମ ଦୁହି ବହେନଙ୍କର ପୁରାପୁରି ଭୋକ୍ ପାପେ ଆଉ ସମ୍ଭାଲି ଆଉ ନାଇଁ ହଉଥିଲା। ମୋର୍ ବହେନ୍ ତ ପୁରା ଦୁର୍ବଳିଆ ନାଇଁ ହେଇଯାଇଥିଲା ନା, ଆଉ ବହୁତ ଦୁଷ୍ଟ ବି ହଉଥିଲା। ତ ଏତେ ଭିତରେ ଆମର୍ ସିଲି ନାନୀ ଯାଇକିନା କହିଦେଇଥିଲେ ଯେ ତମର୍ ସମସ୍ତକେ ଲଞ୍ଚ କରାହେଇଛେ, ଆଉ ତାପରେ ଆମେ ଆମର୍ ନେକ୍ସଟ ପର୍ଯ୍ୟାୟକେ ଯାଇକିନା ଦେଖମା ଡାନ୍ସ ପ୍ରୋଗ୍ରାମ। ତ ସାଙ୍ଗମାନେ, ଆମର୍ ସିନିୟର ମାନଙ୍କର ଲାଗି ଆମେ କରିଥିଲୁ ବିରିୟାନୀ ଆଉ ବହୁତ ଟେଷ୍ଟି ବି ହେଇଥିଲା। ତ ଆସୁନ୍ ଶୁନମା ମୋର୍ ସାଙ୍ଗମାନଙ୍କୁ ତାଙ୍କର ରିପ୍ଲାଏଟା କାଣା ଆସୁଛେ। ଇଆଡ଼େ କମେଣ୍ଟ ଶୁନାବାର କାହାରି ଧୈର୍ଯ୍ୟ ହେଇଥିଲା, ଇଆଡ଼େ ମୋର୍ ବହେନ୍ ତ ସୁର୍ପି କହୁଥିଲା ଦହି ପାଏନ୍‌କେ। ତାପରେ ଇଆଡ଼େ ପାୟଲ ଆଉ ପଦ୍ମିନୀକେ ଯେତେବେଲେ ପଚରା ହେଲା କେନ୍ତା ହେଇଛେ କହି, ସେମାନେ ତ କହିଲେ ବହୁତ ହି ବଢ଼ିଆ ହେଇଛେ। ମୁଇଁ ଯେହେତୁ ନି ଖାଇଥାଇ, ତ ତ୍ରିପାଠୀ ଏଇଟା ପଚାରଲା କି ମତେ କେନ୍ତା ଲାଗୁଛେ, ମୁଇଁ କହିଲି ଖାଇକି ରହ ବତଉଛେ। କହିଲା ମୁଇଁ ରାନ୍ଧିଛେ। ମୁଇଁ କହିଲି ତୋର୍ ରାନ୍ଧା ଯଦି ରାନ୍ଧିଥିଲେ ବିଲକୁଲ ଭଲ୍ ନାଇଁ ଲାଗିଥିତା। ଯଦି ଇ ଭିଡିଓ ନେକ୍ସଟ ପାର୍ଟଟା ଦେଖବାକେ ଚାହୁଁଛନ୍ ତାହେଲେ ଲାଇକ୍ ଟେ ତ ଯେନ୍ତା ହେଲେ ବନଉଛନ୍। ତ ବାଏ ବାଏ, ନେକ୍ସଟ ଭିଡିଓରେ ଭେଟମା।